መርሐባቡ ኒበል ንትሐደሩ፣ መርሐባቡ ኒበል ንትሐደሩ፣ ዒድነ መጽአ ግንሖ እበ ኼሩ። መርሐባቡ ኒበል ንትሐደሩ። ፈናኒት ወሙመስለት መርየም መሕሙድ ሳልም፣ እግለ ሀብኪኒተ ፉርሰት እግል ሐምደኪ እፈቴ፣ እብ ስሜቼ ወእብ ስሜት ኩሎም መተቅብለት ተለፍዝዮን ኤረትርያ ዓመተን ወቀደም ኩሉ ህዬ እንደ ቀደምኮ፣ ዒድ ሙባረክ፣ ኩሉ ሰነ ወእንቲ ጠይባ ምስል ዕያልኪ እግል እበለኪ እፈቴ። ዮም ኩሉ ዓም ወአንተ። ናይ ደንጎበ ረመዳን ፈጠረት ዲብ ቤት ማጽአም ክሊና። እብ ክሱስ ፈጠረት መርየም ፈናኒት ሌጠ ኢኮኒኒ፣ በርዶ ዲብ ቤትመ ህዬ ሙረብየት ቤት ተ ወጠባኺት ተ። ሹክራን፣ ሹክራን፣ ዐሻን ክደ ሹክራን። ዮመቴኒ መርወ ምስልኪ ቱ እግል ነአፍጥር ማጽአም ህሌና ወእብለ መናሰበት፣ መናሰበት ዒድ አልፈጥር፣ ቀደም ዲብ ናይ ሸቁልነ ነአቴ ልእከት አሰናይ እግል ተሓልፎ ወሐሬ ዮመቴኒ ዓመተን ለዱሉይ ለህለ ከፎ ክምሰል ተአዳልዩ ዲቦቱ እግል ንትዐዴ። ከመ ለቴልኪ ፋጥነ፣ እግል ኩሉ ሸዐብ ኤረትርያ ዲብ ካርጅ ለሀላ፣ ዲብ ዳክል ለሀላ፣ ወአፍንቲት ዲብ ዴሽነ ሸዐቢ፣ ቃድረ ሰላመቼ ትብጽሖም፣ ወእንሻላ ከመ ረመዳን እብ ሰላመቱ እንደ ሐልፋ፣ ዒድ አልፈጥር ባጽሓም ህሌና፣ እንሻላ ሰነት ኼርና ወበርከትና፣ ሰነት ማል ወዕያል፣ ሰነት ፈረሕ ወበኪት ልዴ እግልነ እብል። ወዕሙመን፣ ዲብ ረመዳን ከም አይ እሲት አንሳይት ለትወድዮ ዲብ ቤት፣ ፍዕለን ከም አዳምዬ እሸቄ፣ ሰምቡሰት እወዴ፣ ኬክ እወዴ፣ ሾርበት እወዴ፣ አይ ጸብሕ እወዴ፣ ጠባኸት ፍንቲት ይአናኒ፣ ላኪን ዐደደ መቅደረቼ እወዴ። ወከማ እለ ቴልኪ፣ ያኒ፣ ዲብ ቤትከ ለህሌት ሓጃት ዐደድ መቅደረትከ ለትገብእ፣ ያኒ፣ እበ እቅትሳድከ ለትገይስ፣ ዲብ ቤትከ ለትወዴ ሓጃት ዋድየት ህሌኮ። ወዲበ ፍዕል እግል ንርአዩ ገአነ ምን ገብእ፣ ኬክ እም ከም ገብእ አይ እንሳን ለአምሩ፣ ወእንቲመ ተአሚሩ ኬከት ደጊግ እንዴ ወዴከ፣ ቤኪንግ ፓውደር፣ ዜት፣ ስከር፣ ለቤከት ሐሽያ ወሐሬ ዘጥጣ ወኬከት ትወዴ። ወሰምቡሰክ በርዱ ልሕልሕ ትወዴ፣ ትሰንክት ወዓሳ ተአፈልሑ፣ ያ እብ ዜት፣ ያኒ ኦሮክ እብ ናዩ ትወዴ። አዘ አነ ወለት ባጽዕ ሰበት ገከ ዓሳ ትብለለከ፣ እብ ዓሳመ ትሸቄ። አይወ፣ አይወ፣ ሰምቡሰት እብ ብዙሕ ሓጃት ትሸቄ፣ እብ ስገ ትሸቄ፣ እብ ዓሳ ትሸቄ፣ እብ ክትረዋት ብዙሕ ተ ከማን ትሸቄ። ካስያን ዲብ አስመረ ብዙሕ ሓጃት ቶም ሸቅዋ። አይወ። ላኪን አነ ሐቴ ምኖም ከም መርየም ሳልም እብ ዓሳ ወእብ ስጋ ቱ ለሸቄ፣ ወለበዝሕ ወክድ እብ ዓሳ ቱ ለሸቄ። ወረመዳን ያኒ ሸሀር ከሪም ቱ፣ ማሻአላህ፣ እግል ሕድ ለታይብ ዲቡ፣ እግል ሕድ ለትርሕም ዲቡ ሒን ቱ። ዲብ አይ ወክድ አዳም እግል ኦሮ፣ እግል ኦሮ ለርሕም ዐደድላ መቅደረቱ። ላኪን እብ ፍንቲት ዲብ ረመዳን ያኒ ኦሮ ከም መቅደረቱ ወዴ፣ ወእግል ጄራንከ ተሀይብ፣ እግል አዳምከ ተሀይብ፣ ምነ ለህሌትከ ዐደድላ መቅደረትከ ትካፍል። አይወ። ወአጅሩ ሰዋብ ወድዩ እግልከ። አዜ ዮም መርየም፣ ብዝሕቱ ህሌኪ፣ ንሕነ ጋሻ ህሌነ እግልኪ ጠብዓን፣ ወእንሰርመ ህለያ አዋልድ ዮመቴነ ምስልኪ ፈጠረት ዕዙማት ህለየ እንዲኮኒ፣ ያኒ ዲብ ቤት ወዲ ዲብ ህሌኪ፣ ብዙሕ ኢተአዳሊኒ፣ መሰለን ሰበት እንትመ ሄነ ዲብ ቤት፣ እንቱ አዋልድ ህሌክን፣ ላኪን ለአዳም ያኒ እግል ትበዝር ይአለብካኒ፣ ፍዕለን። ለተብዚርመ ህዬ ሰኒ ኢኮኒኒ ጠብዓን። አይወ፣ አይወ። ተብዚር ሰኒ ኢኮን ፍዕለን ከመ ለቴልኪ፣ ሀለያ ክለ ስዒዳ፣ ክለ ዓሻ። ዮም፣ አይወ፣ ዮም ብዝሕት ህሌኪ። ዮም ሽወየ እንዲኮን፣ ያኒ ረመዳን ለበዝሕ ወቅት ጋሻ ይመጸከ፣ ለአምረከ መጸከ፣ ሔልፋይ ገበይ መጸከ። ሽወየ ምና ለግለ ሩሕከ ልትወድያ፣ ሽወየ ብዝሕ ተብላ። አይወ። ያኒ ብእቅትሳድከ ትገይስ ተበዝር ከማን ሰኒ ኢኮን፣ ሐተ ፊ ዲን ተበዝር ሰኒ ኢኮን። አይወ። ህሌትከ እበ መቅደረትከ ትወድያ፣ ወእግል አዳም ከማ ለቤለኪ፣ ያኒ አዘ አነ ከማ ለተአምሪ ከም አዳምየት ለእሌ ሸቄ፣ ላኪን ምነ ህሌትዬ፣ ምነ ለህሌትዬ ሓጃት እግል አዳም ጄራንከ ሐቅ ሰምቡሰት ኢወዱ ገብአው፣ ኬከት ኢወዱ ገብአው ምን ገብእ፣ ምነ ለህሌትከ ትከፍሎም። ንትከበቱ ብዓዳት ወነባሪ፣ ንትከበቱ ብዓዳት ወነባሪ፣ ጽዋርነ አፍርንጂ ሶተል ወስነሪ። ከእለ ሚ ተ ለሸርሕ መስለኪ፣ ያኒ ሸዐብ ኤረትርያ ኩሉ መረት ዲን ሙስልም ወዲን መሲሕ ሐቴ እንዴ ገአት ለሸቄ። ያኒ ነአምር እሊታት ንሕና ምን በዲርና ምን ሜዳን 30 ሰነት ሕድ እንዴ ገአና፣ ሕድ እንዴ ጸበጥና መጼናሃ። ስዕ ቆምየት ከም ሐቲ ቆምየት እንዴ ገአና መጸና። ከአዜማ ከመ በዲርነ ሸዐብ ኤረትርያ ዲን ፈናትዮት ኢለአምርኒ፣ መሲሕ እግል ምስልም ሳዕድ፣ ምስልም እግል መሲሕ ሳዕድ ለህሌት ተላ። ምን በዲራ ዲን ወለዓያድናመ ሱድፈት ከማ ለትብለ ፈርግ ናይ አስቡዕ ተ ለህሌት። ቀደም እዘ ከማን ትዘከረ ጋት እንገ ምስል ማጽአት ተ። አይ፣ አዘ ላኪን፣ ምስል ይህላያን ፈርግ አስቡዕ ቱ ለመሐበትና ተ ለትሸርሕ ብላና። አይወ፣ ለሐልፈት ፋሲካ ዐለ ወዜን ዲብ ዒድ። አይወ፣ ምስል እሊ መጽአና ለማለት ቱ። ወአዘ እንሻላ፣ ለዓያድ መጽእ ለሀላ፣ ናይ መሲሒን ልግበእ፣ ናይ ሙስሊሚን ልግበእ፣ እንሻላ እብ ኼሩ፣ እብ በርከቱ፣ እብ ዕምር ወዓፍየት እንሻአላህ ብእዝንላህ አልከሪም ልምጸና እብል አነ ከም መርየም ሳልም። አዜ ናይ ሰምቡሰት ናይ ሰምቡሰት ኒዴ። ተፋፈት ህሌ። አይወ፣ አዜ ለሐሪጭ ርኤነ ምን ገብእ፣ ኩሉ ያኒ እብ ፊኖት በስ ለገብእ ወላ እለ ጠብዓን እብ እሊመ ለእብ ስርናይ ልግበእ ሓጃት ብዙሕ። ወላሂ አዳም። ሐሰብ አዳም፣ አይወ። ከማ ለቤለኪ፣ ዐለ ሐሰብ ዝሩፍከ ወእቅትሳድከ ትትገይስ። አይወ። ያኒ አነ ሐቆ ሳዕደኒ ገብአ ፊነ ወድያ፣ ፊነ አለብዬኒ እብ ስርናይ ወድያ። አይወ። ያኒ ከም ገንገሪበት ምሽሌት ልሕሉሕ ቱ ብሸቅያ። አይወ። እብ ልሕሉሕ ሐቆ ሸቅያ ሌካ፣ እብ ለገአት ትፈግር እግልከ ድመገጎ፣ ያ ድመቅሎ ንኢሽ። ትወድያ። አዜ ማ ደሩሪ እብ ፊኖ እግል ቲደያ፣ ከማ ለእቤለኪ፣ እብ ስርናይመ ትገብእ። ተማም። በስ ለጅዋላ ለጠዓም እተ አስኒ ዲባ። እተ ግትስኒ። እተ ግትስኒ ባ፣ በስ በሃራት ውደ ዲባ፣ ከሙንያት ውደ ዲባ፣ ጉዕ ውደ ዲባ፣ አይወ። ትጥዕም። ለጅዋላ ለጅዋላ ለሐሽወት። አይወ፣ ለሐሽወተ እግል ትገረም። ተማም። አይወ፣ እሊ ሳምቡሰት አዜ አነ እሙ ዋድየት ሀሌኮ፣ እብ ዓሰ ሸቄት ሀሌኮ። ከለዓሰ ክፎተ፣ ከማ ለቤለኪ እማይ አፍላሕክዋ። እብ ዜት ሐቆ ትወዴ ገአ፣ ከለዜት በዝሕ ዲብከ ለጅዋሁ። ግላመ ዓፍየትከ ሰኒ ኢኮኒ። ለዓሰ ማይ ተፈልሖ፣ ማይ እንደ አፍላሕከ ትከርዩ፣ በሰል ትፈርም፣ ሸጠት ጉዕ ከድራ ትመትሪ፣ ወከሙን ትወዲ ዲባ፣ ከዝበረ ትወዲ ዲባ፣ በርበረ ጸሊም ትወዲ ዲባ። ተማም። ዲብ ምግበ ተሐሽያ ወትሸቅያ ክእኒ። ወለ ልሕሉሕ ሄነ፣ ልሕሉሕ ጠብዓን ኩልነ ከማና። ኩለ ለነ አምራት ልሕሉሕ ለዓዲ። ገሌ አዳም እብ መንስሙ ወድያ፣ እብ ልሕሉሕ ዓዲ ለሀላ ጃህዝ ልትዘቤ። አይወ። አነ ላኪን መቅሎት ልወድያ፣ መቅሎት እሸቅያ አነ። አዜ ዲብ ሾርበት ዲብ እግል ንጊስ ቱ፣ ሾርበት ርኤነ ምን ገብእመ ህዬ፣ አዳም ኦሮ ከእታ ምስሉ ለህላ እብ ለትፈናተ እክል ተ ለትሸቄ። መርየም ከፎ እንቲ ተአዳልያ ሾርበት ናይክ ርኤነ ምን ገብእ? ወላሂ ሾርበት ከማ ለቴልኪ፣ ያኒ አዳም ዐደድ ለናዩ ለለመድ ወናዩ እቅትሳድ ለእሉ ወድያ። ሀለ ጃህዝ እብ ዕልበት ለምን ካርጅ ለመጽእ እቡ ልሸቄ፣ ገሌ ሽዒር ኖስከ እንደ አጥሐንከ ሸቄ፣ ገሌ ለሾርበት እዚ ትወዲ እንዲ ህሌከ፣ ገሌ አዳም ስገ ወዲ ዲቡ፣ ገሌ ህዬ ስገ ለሽብሕ፣ ያኒ ዜት ለኢፈቴ ቃርፈት ወይ ሄልት ለክፍቱ ከአቡ ሰቲ። አነ ለበዝሕ ወቅት ስገ ይወዴኒ፣ ምስል ዓፍየቼ ሄል ለክፍታ ወቃርፈ ወዴታ። ተማም። ወትረከበ ምን ገብእ ንኢሽ ሐንኮተት ሔሰስ አጣል ወትዲ። ተማም። ግትጣዕም ግሌ። እባቱ ለእሸቄ እግል ትገርም አይዋ ከምሰለ። ማሻአላህ፣ መረጽ የነ። ሽኩረን፣ አላህ ይኸሊክ፣ አላህ ይኸሊክ። ወድ ብሻሪ እማተ ሕድ ሄድያ ጽብሕ ምድር። እማተ ሕድ ሄድያ ጽብሕ። ወላ በዲር አነ እብ ዕለብ ትትነፈዕ ዐልኮ። አዜ ላኪን ለዕለብ እንደ ሐደኮ ሽንራይ ኖሼ ግስኮ። ሽዒር። ሽዒር፣ አይዋ። ለነድፋሁ ግሌ ወጥሕኑ ከአመጽእ ከአንሰር ኖሼ ወዲ ሐሬ። በዲር ላኪን እብ ዕልበት ለዕልበት ጃህዘት እግለ ወደ ዐልኮ። ሽርናይ ፍዕለን ለሽዒር ብዙሕ ቱ ለነፍዕ እግለ ስለክ አዳም ክሽክሽ፣ ክሽክሽ ልትበህላ ለዘ ዐድነ ሰመር ንትነፈዕ ቡ። ክሽክሽ ልሸቀቡ። ክሽክሽ አዜ ዲብ ዒድ ንትነፈዕ ቡ፣ ዲብ ፈጡር ከም እሊ ሸዕር አልበናት ለእንወድዩ ዲብ ፈጡር። አዜመቱ ለሽዒር ብዙሕ ዓይነት ቱ ትሽቀቡ ለትቀድር። አዜ ምን ድምናቱ ለሽዒር እሊ ቱ ለሾርበት ለወድ እቡ አነ። አይዋ። ምስል እንደ ገሴና እንደ ማሕበርና ግን ነፍጥር። እንደ ማሕበርና ግን ነፍጥር ቱ ዲብ ቤት። ኢንሻአላህ። በርዱመ ህዬ እግል ዒድ ሄኒ እግል ፈጅር ለዳላመ ሄኒ ብዙሕ ብስከዊት ዱሊት ህሌኪ ወአይ ሓጀት ማሻአላህ ገሰርኪኒ። ሽኩራን፣ ሽኩራን። አዜ ጠብዓን ዮመቴኒ ከማ እግለ ርኢነ ማለቱ ዱሊተን ህሌኪ ፈጠረት ናይ ደንጎበ ናይ ረመዳን ምስል እንደ ማሕበርነ ግን አፍጥርቱ ወሐሬ ህዬ ናይ ዒድመ ህዬ ከመ እንደ ቀደምኩ እግለ ለጸናሕኩ በህለቱ ናይ ዒድመ ህዬ ዱሉይ ሰበት ህላ ዲቡ ግን ንጊስ ቱ። ከመሩመ ዮመቴኒ ማሻአላህ ዲብ ቤትኪ ስዒዳ ወዓሻ ኩለነ እንሰር ምስል ህሌና። ወከመ እንደ ቀደምኪ ትብሊ ለጸናሕኪ በህለቱ፣ ዮመቴኒ እብ ክሱስ ፈጠረት ወአክር ረመዳን፣ ዒድ አልፈጥር አልሙባረክ ዲቡ ወወዳዕ ወዴኪ እግልነ በህለቱ እግል ረመዳን። ፈጠረትነ ሰበት ታመት ህሌት። አዜ ዲብ ፈጠረት ቀደም ንትዐዴ እግል ኩሉ ሸዐብ ኤሪትርያ ቀበት ዐድ ወካርጅ ለልትረከበ ወእግል ቅዋት ድፋዕ አሰናይ ዲብ ዒድ አልፈጥር አልሙባረክ አብጽሔነ ዲብ እምብል፣ ዮመቴኒ ምስለ ዐባይ ሙመስለት ወፈናኒት መርየም ሳልም ዲብ ቤታ እንደ መጸነ በህለቱ ናይ ደንጎበ ረመዳን ፈጠረት። እብ ክሱስ ፈጠረት ፈናኒት ሌጠ ኢኮኒ፣ በርዱ ዲብ ቤትመ ህዬ እም ዕያልታ። ወብዙሕ ሽቁል ነብራመ ህዬ ማሽአለ ተማም። እብ ሰበቱ ዮመቴኒ ከም መሰል ናይ አዋልድ አንስ በህለቱ እንደ ቤልና ምስል መርየም ለወዴናሃ መቃበለት አው ህዬ ህተ ለሸቄቱ ግና ወለአዳሌቱ ግና እብ ክሱስ ናይ ደንጎበ ረመዳን እብ መናሰበት ዒድ ዮመቴኒ ምስል አዋልድ ትለካ ምስል መሕቡራም ህሌነ መተቅብለትና። ከእብ ድግማን አዜማ እግል ኩሉ ሸዐብ ኤረትርያ እት ቀበት ዐድ ወካርጅ ለህላ አሰናይ ዲብ ዒድ አልፈጥር አልሙባረክ አብጽሔነ ዲብ እምብል ዮመቴኒ ምስል እንደ ገብአነ በህለቱ ፈጠረት ዲብ ቤት መርየም አዳሌት እግልነ ህሌት ከምስል እግልነ አፍጡርት መርየም። አስተብድ እግልነ። የላ። አዜ ርኤነ ምን ገብእ ጠብዓን፣ አወል እብ ተመርቱ ጠብዓን ፍዕለን፣ አይወ። ፈጠረት ለነአስተብዴ ቀደም ኩሉ በህለቼቱ። ብስምላህ። ብስምላ እንደ ቤልና እብ ተመር ነአስተብዴ ወሐሬት ዲባ ለለ ብዕድ በህለት። አዜ ሾርበት ርኤነ ምን ገብእ መሮ መለገሊሁ አዳምመ ህለ ጠብዓን እብ ሱከር ለወድያ ህላ። መርየም እብ ሱከር ኢትወድያኒ። አነ እብ ሱከር ኢወድያኒ። ሀላ ለወዳ ኦሮ ከብ ዓዳቱ ቱ ወበ ጠቢዓቱ። አይወ። ላኪን አነ እብ ሱከር ዋድያታ ይአናኒ። ሹክረን። አይወ። ለፈጠረት ዓዲ ፈጠረታ፣ እሊ በዝሕ ለወዳ አዳም ላኪን እቅትሳድ እባ መቅደረትካ፣ አሀም ሓጃ ነብረ ኢኮኒ። አይወ። እሕትራም እግለ ድሕድ፣ ወምስል እንደ ወምስል እንደ አግመልካ፣ ምስል እንደ ማሕበርካ ለትወድየ ሓጀት ፍንቲት ታ። አይወ። ወብዛት ዲብ ሸሀር ረመዳን ከማ ለአቤለኪ፣ ዲባ ወላየት ለዐለት ትሸቀ እንተ ህሌኩ ለቤለኪ። አይወ። ሸሀር ረመዳን ሸሀር ረሕመት፣ ሸሀር ሐናነት፣ ሸሀር ዐባደት ቁርአን ቱ። እግል ኩሉ አዳም ሕጉ ልሑል ልዘከር ዲባ። ያኒ ጄራኜ ለኦሮ ጽጉም እግሉ ልዘከር። ፍላን ህላ መቅደረት ለይአለቡ፣ አነ ምነ ለህሌት ናይ እግል እሳዕድ ለልብል ዲበ ዘማን ትምኘ አነ ሌጠ እንዴ ገብእ፣ ዕሙመን ኩሉ ሸዐብ ኤሪትርያ ዲብ ካርጅ ለሀላው ዲብ ዳክል ሕድ ልርሐም ዲባ፣ ሕድ ልዘከር ዲባ። አዜ ከም ረመዳን ማሻአላህ ሸሀር ዐባዳ ወሸሀር ቁርአን ወሸሀር ረሕመት ወሸሀር ሐናነት ታ። ወደንጎባሁ ሌና ከመ ለቴልኪ ዒድ እንሻላ ብኼሩ ወበርከቱ ልምጸና። ወዒድ አዜ ድብለ ዒድ እለ ለፍንቲት ዒድ ናይ መሲሒን ወናይ ምስልሚን ፈርግ ናይ እስቡዔን ሀለ ዲቡ። እስቡዕ ከማን። እስቡዕ። እስቡዕ ወለ ኸምስ ዮም ክና አይወ። ታተ ለፈርጉ ናይ መሲሒን ለህሌት አይወ። ዒድ ወናይና ፈርጉ ናይ ሐሙስ ዮም ናይ ሱስ ዮም። አይወ። ለርኤካ ዘ ለመሐበት ናይ ሸዐብ ኤሪትርያ። ያኒ እስሌማይ ክስቴናይ እንደ እንብል ሐለፍናሃ። ውስክ እለ ዮም ያኒ ለውሕደት ናይ ሸዐብ ኤሪትርያ ፍንጌ ክልኦት ዲን ልህላ እግል ፈንጥሮ ለሐዘው ብዝሓም እሎም። ላኪን ማፊ ፉርሰ፣ ፉርሰት ይረክቦን። ያኒ እስትሽሃድ እስተሽሃድና ዲብ ሜዳን ወእንሰር ለእስትሽሃድ ለነኣይሽ አጀኒት ለደፈዕነ ዲበ ሰበት ገብአት፣ ለመሐበትና ረብ ልዓለሚን ከበተየ ምኒና ወአልሐምዱልላህ። ወምስል ገብአዩ። ወምስል አግመሌና። አይወ፣ ፋሲካ ሓለፍና ወአዜመ ህነ ዒድ። እለ አምዕል እለ እብ ሰኔት ንትቃበለ ፈረሕ ወብስምለ። እለ አምዕል እለ እብ ሰኔት ንትቃበለ ፈረሕ ወብስምለ። ትዘከር እስከ ዲብ ዒድ እስከ ሰዒደ እስከ ምና ናይ ረመዳን ጠብዓን ከመ እንደ ቀደምነ እንብሎ ለጸነሕነ ብዙሕ ናይ ፈጠረት ዳግም ጸነሕነ ልትዘከር እዩ ፍንቱይ ምህላ። ዲብ አዕያድ፣ ዲብ ዒድ በህለት ናእሽ እንደ ህሌካ፣ ዒድየት እንደ ቤልካ ቤት ቤት ገይስ። አይ። ብዙሕ እለ ያዕን ዝክርያት ናይ ጥፉለት ኪስከ እንደ ነስአካ ገልዮም። መዓየዲን። አየ፣ መዓየዲን ትብል። መዓየዲን ትብል። አየ። ልባስ ሐዲስ። ለብስ፣ አየ። ትልበስ፣ ሐቆ ትፈርሕ። ለበስካ ትበኬ፣ ወእግል ትልበስ ፈርሕ። ወቤት ቤት እንደ ጌስካ ፌስታልካ ከረሜሎ፣ በስከዊት ገለ ትመጽእ። አየ። አዳም ትትዓየድ። ዒድ ናይ አዳም ጥዑም። አይወ፣ ናይ ንእሽከ ብዛት፣ አነ ከማን እዘከር ዲብ ወክድ እለ ትገይስ ዲብ ህሌካ፣ ፉል ሀበውከ ምን ገብእ እተ አፈባብ እንደ ሐደግኪ ሀንጥ። ከረሜልያ ብስከዊት ክነ፣ ላኪን ናእሽ ሰበት እንታ፣ ያኒ እሊ ቶም ለልሀይቡካ። ፉል ክነ ለሀይቡክ፣ ላኪን፣ አይወ፣ እተ አፈባቦም ክርት አብሊ እግሎም ኪስክ ቦገይስ አምዕል ኩላ፣ ያኒ ናይ ጥፉለት ብዛት ዲብ ዒድ መረ እስከ መሮ መብጃት ኬኒ። አቆ ዐሺትመ የኒ ገለ ግትበሊናት። ገለ ቲበል አሽዓለ እስከ። ወላሂ ንኡሽ እንደ ህሌካ በስ ምን ኩሉ ለእሉ ወዴካ ለለፈርሐካ ልባስ ቱ። ላሊ ይሰክብኒ። ለልባስከ ምዶል እግል ትልበሱ ትትሐስብ ትትመይ። ፈጅር እንደ ለበስከ እግል ቲጊስ ከእግል ትትዓየድ፣ ዐማትከ ህሌት፣ አብዕብከ ህላ፣ ሐልከ ህላ፣ ሐልከ ህሌት። ዲቡ እግል ቲጊስ እንደ ቤልከ፣ ላሊ ኩለ ለስእን ወለ ልባስ ዲበ ዐራት እንደ ህሌከ እግል ትልበሱ ተሐዜ። ተመዩ። ተመዩ። ምስልከ ተትመዩ። ክማ ላብሱ ህሌከ ተሐስበ ነፍስከ። አይወ። መረ ሸፍግ ዲቡ ያኒ። ናይ ጥፉለት መረ ሰኒ። መረ መስከር ገርም ትዘከር። ወላሂ ከማ ዓሻ ለቤለታ፣ ያኒ ናይ ጥፉለት ኢትትረሳዕኒ። አዜ ዲብለ ወቅት ለህሌና ሒን ዕምርና፣ ነኣይሽ እንዴ ሕነ፣ ያኒ 7 ሰነት፣ 8 ሰነት እንዴ ህሌና፣ እንወድዩ ለዐልነ ንዘከር። ብልዓክስ፣ ዲብለ ወቅት እሊ ትዘከሩኒ። አዜ ሚ ቱ እንተ ለትሐዜ ጄራንከ የምክን አቡከ ሱፉር ለሀሌ፣ ልባስ ሐቆ ኢዛበው እልካኒ፣ ናይ ጄራንከ ዶል ትርኤ እንተ በኬ ተመስል። ኢዛበው እግል። ኢዛበው እግል። ክቱር ዲብ ዒድ ፈጥር ከምሰሉ ተ። ዒድ ፈጥር፣ ያኒ፣ ዒድ ዐሲር፣ ዒድ ልባስ ቱ፣ ዒድ ፈራሕ ተ አጀኒት። አያ፣ ከም ዒድ ድሕየት ኢኮኒ። አዜ መራቱ ልትወደድ ዲቡ። ትተምነዮ ተሐዝዮ ለዒድ እንዶ፣ ረመዳን ምዶል ተምም ትብል አጀኒት እንደ እንተ። አይወ። ልባስ ልትቀይር። አዜ ናይ ጥፉለት ኢልትረሳዕን። ኢልትረሳዕን ብዛት ዲብ ዒድ፣ አይወ። መርሐባ ቡ ኒበል ንትሐደሩ፣ መርሐባ ቡ ኒበል ንትሐደሩ፣ ዒድነ መጽአ ግንሖ እበ ኼሩ። መርሐባ ቡ ኒበል ንትሐደሩ፣ መርሐባ ቡ ኒበል ንትሐደሩ፣ ዒድነ መጽአ ግንሖ እበ ኼሩ። አዜ፣ ጠብዓን፣ ዮመቴኒ ምስል ትትለአካነት ለወዐልነ ስዒዳ፣ እንቲመ በህለት ምስል መርየም እንሰር ምስል ጄራን እንትን ወምን መደት ረያም እንትን ትትአመራ። ዮመቴኒ፣ ፈጠረት ናይ ረመዳንና ናይ ደንጎበ ከለስነ ከዲብ ዒድ ቱ አትያም ህሌና። እብለ መናሰበት ልእከት ሰናይ ተህኒአት አው ህዬ እግል ልትበህል ቡ ለትቤሉ ምን ህለ አዜ ፉርሰት እግልኪ እግል ሀበኪ ቱ። ሹክረን ፈጡማ። እሊ ዮም ለህሌናሁ፣ ጠብዓን ረመዳንና እንደ ሓለፍና፣ አዜ ዲብ ዒድ ንሕና አትያም ህሌና። ወእሊ አልባብ ናይ ሸዐብ ኤረትርያ ሐቱ ግብአቱ ፋስጋ እንደ ሓለፍና፣ አዜ ህዬ ዲብ ዒድ እንመጽእ ህሌና። እሊ ህዬ ምን በዲር ለጸንሐ ወውሕደትና ለለአክድ ቱ። እብሊ መናሰበት እሊ ህዬኒ፣ ሕና እግል አባያምና እብ ቅወት ድፋዕና ልግባእ ወእብ ሸዐብና ዲብ ጅዋ ለህላ ልግባእ እግል አባያምና ለአጅገሕና እቱ ወቀት ቱ። ወአዜ ህዬ ዲብ ዐማር እንገይስ እቱ ለህሌና ወቀት ቱ። ከእሊ ፍንቱይ ቱ። እንደ አክተማ ናይና ሐርብ ልግባእ አከይ መዋዲት ናይ በረ ልግብኦ እንደ አክተማ ዲብ መናሰበት ናይ ዐማርና እንገይስ እቱ ለህሌና ወቀት ሰበት ቱ፣ እሊ ዐቢ ዒድ ቱ። ወእብሊ ህዬኒ ናይ አባን ሕና ፈርሓኒን ንሕና። ወእብ ጃንብ ናይ መርየም ገብአ ምን ገብእ ህዬ፣ መርየም ጠብዓን ምነ ዐበይ መመስሊና ወምነ ዐበይ ሔልየትናታ ወምን በዲር ምን ሜዳን ትበህለት ቱ። ወከምሰል እሊ ንርእዮ ለህሌና፣ ሕማም እንደ ህላ እላ እንደ ጾረት፣ እግል ዐቦት ናይ እሊ ትግራይት ፈን ወእሊ ምስሙ እሊ ፈን ወተማሲል እግሉ ዝያድ እግል ልጠወር ምና ከድሞ ለህለውታ። ወእብሊ መናሰበት እለ አና ናይ አባን እግል ሐምዳ ሐዜ። እግልሚ መስለኪ፣ እሊ ፈን እሊ ዐቦት ወኩሉ ሕላይ ልግባእ ሐቆማ እንደ በደ ጌሳ ናይካ መን ከምሰል እንተ ለለትአምረካ ይህላኒ፣ ምን ጂል ዲብ ጂል እግል ልትሐላለፍ ለወጅቦቱ። ከእግል እሊ እንደ አመረት፣ ምስል ኩሉ ሕማማ፣ ምስል ኩሉ ዓፍየታ ከድሞ ለህሌት፣ እብ አዜ ምን እሊ ወለዐል እግል ተአተላሌ ዕምር ወዓፍየት ለሀባ እብል አና፣ ወእግል ኩሉ ሸዐብ ኤረትርያ ህዬኒ አሰናይ ዲብ እሊ አብጽሔና፣ ወእግለ መጽእ ለህላ በርናምጃት ናይ ዐማር ህዬኒ፣ እንሻላህ ረቢ እንደ ወፈቄና ዲቡ እግል ንሻርክ እምንያቼ እግሉ እብል በህለት። መርሐባ ባ ኒበል ንትሐደረ፣ መርሐባ ባ ኒበል ንትሐደረ። የቐንየለይ ፋጥማ። ኣነ ከም ጎረቤት መርየም ክዛረብ ተኾይነ፣ መጀመርያ ርሑስ በዓል ፋሲካን ርሑስ ዒድን ይግበረልና። ኩሉ ግዜ ከኣ ህዝቢ ኤርትራ፣ ናይ ክርስትያን ይኹን ናይ እስላም፣ ናይ ሙስሊም በዓል ጾምና፣ ኩሉስ ብሓንሳእ ኢና ታሽሙ ንገብሮ። ማለት፣ ነቲ ጾምሲ ወላ በብናህና ንጹሞ እምበር፣ እቲ ዒድ ግን ንሶም ርሑስ ፋስጋ ክብሉና፣ ንሕና ርሑስ ዒድ ንብል፣ ሓደ ኣካል ኢና ንምባል እየ። ኣብ ሃገርና ከኣ ከምቲ ዝበልክዮ ምፍልላይ ስለ ዘየለ፣ ናይ ሙስሊሚን ናይ ክርስትያንን ዒድ ይኹን ኣውደ ኣመት ዝኾነ እንቋዕ ኣብቅዓና እንዳበልና ኢና ንበጻጻሕ። እወ፣ ሕጂ ብኡ ብዒድ ምኽንያት ኢና ኣብዚ ተረኺብና ዘለና፣ ብናይ መርየም። መርየም ከኣ ከም ጎረቤተይ ኣነ ክገልጻ እንድሕር ኮይነ፣ ንፍዕቲ እያ፣ ገዲም ተዋሳኢትን ደራፊትን እያ። ምሳና ኣብዚኣ ካብ ትመጽእ ከኣ ኣይቀለለናን፣ ነዊሕ ዓመት ኢና ተጓራቢትና ማለት እዩ። ዋእ፣ ንሕና መቸም ብጣዕሚ እሳ እንድዒ ትብለና እምበር፣ ንሕና ንፈትዋ ኢና፣ ነኽብራ ኢና። ኣቐዲመ ክተመስግን ናይ ብሓቂ ንፍዕቲ እያ ኣብ ዝኾነ። ሕጂ ኣብ ተዋስኦ ናይ ስነ ጥበብ ጥራሕ ደይኮነ፣ ዋላ በቀራርባ ናይ ኮሪደርና፣ ናይ ገዛውትና ከማን ነመስግና ኢና። ጽቡቕ ምስ ሰብ ተኣሽሙ ኣለዋ፣ ምቅርራብ ኣለዋ። መቸም ኣነ ክገልጾ ኣይክእልን እየ። አወል ለፍርሰት እላ ለሀብኬና እግል ነሐምደኪ እንፈቴ ፋጥነ እስማዒል። ወሐቆሆ ሄኒ፣ ሸዐብ ኤረትርያ ክማ ኩሉ ለአምሩ ውሕደቱ ትርድታ፣ እስሌማይ ወክስቴናይ ኢንብሊ። አዘ ዲብ ዒድ ፋዘጋ ሓለፍና ወአዜማ ዲብ ዒድ አልፈጥር ማጽአም ህሌና በህለት ቱ። ወእብ ክሱስ ሙመስለት ወፈናኒት ዐባይ መርየም ሳልም ወንትሃገ ገብአና ምን ገብእ፣ መርየም እሲት ወእናስ ተ እግል ኢበለኪ እቀድር። ዲብ ቤት እናስ ተ ወዲብ ሽቁል ከደን ሄኒ፣ ዲብ ቤት እሲት ተ ወዲብ ሽቁል ከደን ሄኒ እናስ ተ እግል ኢበላ እቀድር። ወምስል ኩሉ ምሽክለታ ወሕማማ ሄኒ፣ እስክ አዜ ዲብ መትቀዳም ናይ ትግራይት ምነ ሸቁል ህለው ሙመስሊንና ወፈናኒንና ተ። ወረቢ ዕምር ወዓፍየት ለሀባ እግልና ወዒድ ሙባረክ እግል ኢበላ ሐዜ ምስል አዋልዳ ወምስል ኩሎም ዐዳ። ወእብለ መናሰበት ሄኒ እግል ኩሉ ሸዐብ ኤረትርያ ወእግል ቅዋት ድፋዕ ኤረትርያ ወእግል ውላጄ ወዐጄ ዒድ ሙባረክ እግል ኢበል ሐዜ። ወሽክረን። ፍሬ ነፋሪ እባ ፈረስ ኩሑል ወገመል ወድ ብሻሪ እማ ተሕድ ሄድያ ጽብሕ ምድር እማ ተሕድ ሄድያ ጽብሕ ምድር ንኡሽነ ልትላጸው ልባስ ሐዲስ ቀይር ቅዲት ንትነሳነስ መሕለብ ሰንደል ወዕጥር። ንመላእ ህዝቢ ኤርትራን ዝያዳ ከኣ ንሓይልታት ምክልኻል ኤርትራ፣ ንብምሉኦም ቤተሰብ ይኹኑ ዝረሓቑን ዝቐረቡን፣ ብሓፈሻ ህዝቢ ኤርትራ ኢለ እየ። ኣብቲ ህዝቢ ኤርትራስ ኩሉ ኣሎ ማለት እየ። ሓቂ ዶ? ሽም ምጥቃስ ኣይድልን እዩ። ኩሉ ህዝቢ ኤርትራስ ሓደ ኢና፣ ኣብኡ ኣለና ኩልና። ሙስሊምና፣ ክርስትያንና፣ ቤተሰብ፣ መቕርብ፣ ዝረሓቐ፣ ዝቐረበ፣ ዝያዳ ከኣ ነቶም ህይወቶም ከፊሎም፣ ብፍላይ ነዚ ሰላም እዚ ዘምጹልና ንሓይልታት ምክልኻል ኤርትራ፣ ኣካሎም ይኹን ህይወቶም እንዳኸፈሉ፣ ንዓና ከውሕሱ፣ ሃገር ከውሕሱ፣ ላዕልን ታሕትን ድብሉ፣ ደኺምና ከይበሉ፣ ርሂጽና ከይበሉ፣ ብጣዕሚ ርሑስ በዓል ፋሲካን ርሑስ ዒድን ይግበረልኩም፣ ይግበረልና ይብል። መጀመርታ የቐንየለይ። ኣነ ክገልጻ ተኾይነ ንመርየም ብጣዕሚ ንፍዕቲ እያ። እንታይ እሞ ይጎድላ ማለትሲ፣ ኣብ ናብርኣ ንፍዕቲ፣ ኣብ ስነ ጥበብ ንፍዕቲ፣ ምስ ኩሉ ሕማማ ከማን፣ ምስ ሕማማ፣ ምስዚ ኩሉ ክንደይ ጸገም እያ ትሕልፍ፣ ሕማም፣ ተደራራቢ ሕማም ተሕሊፋ እያ። ግን ንዕኡ ከይመኪታ እያ ኣብ ስነ ጥበብ ከኣ ትብል ዘላ። ምስ ሓዳራ እንዳኣለየት፣ ስነ ጥበብ እንዳካየደት ተብል እሞ፣ ኣነ ብጣዕሚ እየ ድገልጻ ንመርየምሲ፣ እንታይ እሞ መግለጺ ከማን የብሉን። መርየም ትገብሮ ነገር ማለት እዩ። ኣብ ጎረባብቲ ተኾይና ከኣ ጽቡቕ ስኒትን ፍቕርን ምስ ኩሉ ሸሻል ኮይና እያ ትኸይድ። ማሕበር ኣለና፣ መተኣኻኸቢ፣ ወርሓዊ ንራኸበሉ። ጽቡቕ ኢና በቃ፣ እንዳሰሓቕና እንዳተጻወትና ኢና ነሕልፎ። ጽቡቕ ፍቕሪ እዩ ዘለና። ሕጂ ከኣ ናይ ፋስጋ ሓሊፉ ዒድ ኣልፈጥር ኣርኪብና። ጽቡቕ ኢና፣ ሕጂ ከኣ ጽቡቕ ነብል ኣለና፣ ጽቡቕ ነሕልፍ ኣለና። ኩላህና ርሑስ ኣውደ ኣመት፣ ርሑስ ዒድ እናበልና ኢና ንካየድ ከም ጎረቤት። ህዝቢ ኤርትራ ከኣ ባህልና እዩ። ባህልና ደጽንሓና ካብ ቀደም ዝጸንሐ እዩ። ሕጂ ከኣ ተሓቋቒፍና ኢና ንነብር። ሕጂ ኣነ ብጣዕሚ ማለትሲ ፍቕሪ ኣለና፣ ስኒት ኣለና ከም ኩሉ። ሕጂ ከኣኒ ድርብ በዓል እዩ፣ ምስ 24 ጉንበት እውን ቀርብ እዩ ደሎ። በዓል ናጽነት ድማ ከኣ ድመከትናሉ፣ ምስ ጸላኢ ድመከትናሉ እዩ። ሕጂ ተደራራቢ እዩ እቲ ሓጎስናን እቲ በዓልናን ማለት እዩ። መርሐባ ባ ኒበል ንትሐደረ፣ መርሐባ ባ ኒበል ንትሐደረ፣ ዐረፋ መጸተ ጉንሖ እበ ኸይረ። መርሐባ ቡ ኒበል ንትሐደሩ፣ መርሐባ ቡ ኒበል ንትሐደሩ፣ ዒድነ መጽአ ጉንሖ እበ ኸይሩ። ኣና መልእኽቲ ከተሓላልፍ ተኾይነ፣ ሕጂ ፍልይ ክደብል ደቂ ኣብ ኣዲስ ኣበባ ኣለዉ፣ ክበጽሖም ተስፋ ገብር። ብኣጋጣሚ ዒድን ኣፋስጋን ሰላምታይ ይብጽሓዮም። ኣብዚ ኸኣ ደቂ ኣለዉ፣ በዓል ቤተይ፣ ስድራ ቤተይ ብምልኦም፣ ንኹሉ ምሉእ ህዝቢ ኤርትራ፣ ሓይልታት ምክልኻል ኤርትራ፣ ምስ ፕረዚደንት ኢሳያስ ኣፈወርቂ ኸኣ ንዓኹም ከኣ። ተሀቦ ወካፍሎ፣ ዮም ዕሬታ እግል ሕድ ዐፉ በሎ፣ ዮም ፈረሕታ እብ ሰኔት ባሽሮ። ሕድነ ንርሐም፣ ልርሐመነ ርሒም። ሕድነ ንርሐም፣ ልርሐመነ ርሒም። ሕድነ ናድርር ራክብ እግል መስኪን። ነአፍርሖ ኢነብክዮ የቲም። ነአልብሶ ነአፍርሖ የቲም። እለ አምዕል እለ እብ ሰኔት ንትቃበለ ብዐፎ ወብስምለ። እለ አምዕል እለ እብ ሰኔት ንትቃበለ ብፈረሕ ወብስምለ። እለ አምዕል እለ እብ ሰኔት ንትቃበለ ብጸጎት ወብስምለ። እለ አምዕል እለ እብ ሰኔት ንትቃበለ። እብ መናሰበት ዒድ አልፈጥር አልሙባረክ ዮመቴኒ ዲብ ቤት ፈናኒት ወሙመስለት መርየም መሕሙድ ሳልም ለወዴናሁ በርናምጅ ዲብ እላ እግል ነአትምምቱ፣ ከእብ ድግማን እግል ኩሉ ሸዐብ ኤረትርያ ወእብ ፍንቱይ እግል ቅዋት ድፋዕ አሰናይ ዲብ ዒድ አልፈጥር አልሙባረክ አብጽሔነ ዲብ እምብል ሐምድ እግል ሀለ ግናቱ፣ ዲብ እለ አካን ምስልነ ለህለው ሙሰውሪን ናይ እሊ በርናምጅ ጸሃየ አለም፣ አማን ተክሌ፣ ክምሰልሁመ ቢንያም መመቅረሓይ ናይ እሊ በርናምጅ ህዬ ዐሊ ዑስማን ቱ። ከአዜመ እብ ድግማን እግል ኩሉ ሸዐብ ኤረትርያ ቀበት ዐድ ወካርጅ ለህላ አሰናይ ዲብ ዒድ አልፈጥር አልሙባረክ አብጽሔነ ዲብ እምብል ምስል ለተሌ በርናምጃት ተለፍዝዮን ኤረትርያ ክንሕደገኩም። መርሐባ ቡ ኒበል ንትሐደሩ፣ መርሐባ ቡ ኒበል ንትሐደሩ፣ ዒድነ መጽአ ግንሖ እበ ኼሩ። መርሐባ ቡ ኒበል ንትሐደሩ፣ መርሐባ ቡ ኒበል ንትሐደሩ፣ ዒድነ መጽአ።